ହେଲା। କାଣା? ଆଗୋ ଶୁଣ ସେ ହସଲା ଗୋଗପ ନାରୀ, ପୂର୍ବରେ ଅଛନ୍ତି ମତେ ବରି। ବାବୁରେ, ସେନ କାଣା ହେଲା ଜାଣିଛୁ? କାଣା? ଆଗୋ ଦିଦି ଶୁଣୁଥ। ହଁ, ହଁ। ଆଗୋ ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚନ୍ଦ୍ର। ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚନ୍ଦ୍ର। ଯେତେ ଭକ୍ତ ଭାବ ଅତୁଟ ସଂଯୋଗ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ବାବୁରେ, ଯେତେବେଲେ ବୃଷଭାନୁ ରାଜା ଘରେ ଯେତେବେଲେ ରାଧା ଜନ୍ମ ହେଇ ରହିଥିଲେ, ସେତେବେଲେ କାଣା ଘଟିଥିଲା? କାଣା? ଆରେ 3 ଦିନ 3 ରାତ, ହଁ, ହଁ। ରାଧା ଆଖି ନାଇଁ ଦେଖି। ବୋଇଲେ କେନ୍ତା କରେ? ଖାଇ ବି ନାଇଁ। ହଁ। ବୋଇଲେ କେନ୍ତା କରେ? ବୋଇଲେ ତୁମେ ଯେତେବେଲେ ଗଲ, ତାର ପଛେ ଯେ ଆଖି ଦେଖିଛନ୍। ସେଥିଲାଗି ବୁଝ ଟିକେ। ହଁ, ହଁ। ମୁଇଁ ଗଲାକେ ଯାଏ। ତାର ପଛେ ଆଖି ଦେଖିଛନ୍। ଆଗୋ, ଆଗୋ ଦୂତୀ। ଆଁ? କୃଷ୍ଣ ଠାନୁ ରାଧାକେ ବଡ଼ ବୋଲସନ୍। ହଁ। ହେଲେ ଯେତେବେଲେ ରାଧା 3 ଦିନ ହଉଥିଲା ରାଧା ଜନ୍ମ ହେଇକରି, ହଁ, ହଁ। ଯଶୋଦା କୃଷ୍ଣକେ ଖାକେ ଧରିକରି ଯାଇଥିଲେ ନନ୍ଦ ସେନକେ, ହଁ। ବୃଷଭାନୁ ରାଜା ଘରକେ। ହଁ, ହଁ। ନାରଦ ଯେତେବେଲେ କହେଲା ଯେ, ହଁ। ଆଗୋ ଯଶୋଦା, ସେ ବୃଷଭାନୁ ରାଜା ଘରନେ ଝିଅ ଗୁଟେ ହେଇଛେ ଯେ ଆଖି ଦେଖବାର୍ ନାଇଁ କି ଟୁଣ୍ ଫିଟବାର୍ ନାଇଁ କି ଉଁସୁ ନାଇଁ କରବାର୍, କାନା ବି ନାଇଁ ଶୁନବାର୍, ଆର୍ ଟିକେ ଦେଖିଯିବ ବୋଇଲେ। ସେତ୍କି ବେଲକେ ଯଶୋଦା କୃଷ୍ଣକେ ଖାକେ ଧରିକି ଯାଇଥିଲା, କେଡ଼େ ହେଇଥିବା କୃଷ୍ଣ? କେଡ଼େ ହେଇଥିବା, ସେଥିଲାଗି ବୁଝ। ହଁ। ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚନ୍ଦ୍ର। ଯେତେ ଭକ୍ତ ଭାବ ଅତୁଟ ସମ୍ପ୍ରଦାୟ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ଗୀତେ ନାମ କହି ଭାବେ ବନ୍ଧି ହୋଇ ଗୋ ରାଧା ପାଦ ଧ୍ୟାୟୀ। ଧନ୍ୟ ସେ ଭାନୁ, ଧନ୍ୟ ସେ ଭାନୁ ନନ୍ଦିନୀ ଗୋ ଦୂତୀ, ମାନି ଯଦୁତି ସଜନୀ। ଲହରୀ ଲତା ମୋର୍ ଭିତିରି କଥା ଗୋ, ଜାଲ କା ଦୂତୀ ସଜନୀ। ଏ ପିଲା, ସେଥିଲାଗି ଗୁଟେ କଥାରେ ଥିସି। ଏ ପିଲା, ହଁ। ଆରେ ପୁଅ ପୁଅ ଯା ଖାଇବେ ବୋଲେ ଇ ମକରା ରାନ୍ଧୁଛେ ଭାତ। ଆରେ ପଥର ଚଟାନକେ ଫଟାବେ ବୋଲେ କେଚୁଆ ମାରୁଛେ ଲାତ। ତମେ ସେ ଦୂତୀ ଦୂତୀ ହିସାବରେ ରହ। ମାମୁ! ଓ! ହେନ୍ତା ନି କହ। ପୁରା ରହବ। ଆଁ? ପୁରା ରହବ। ମାମୁ! ଓ! ଚ୍ୟାଲେଞ୍ଜ କର। ଚ୍ୟାଲେଞ୍ଜ। ଆଁ? ଚ୍ୟାଲେଞ୍ଜ। ହେଲା। ହେଲା। ଯଦି ଦୂତୀ ଦୂତୀ ଅଛେ। ବାବୁରେ। ର, ର, ର। ଯଦି ମୁଇଁ ଦୂତୀ ଦୂତୀ ହିସାବେ ରହେମି, ଯଦି କୃଷ୍ଣ ଯଦି ଦୂତୀକେ ମୁଡ଼ିଆ ନି ମାରବା, ରାଧା ନାଇଁ ଯିବା, ନୋ ପ୍ରଶ୍ନ। କାଁ ହେଲା ଯେ ମୁଡ଼ିଆ ମାରବା? ଗ୍ୟାରେଣ୍ଟି ମାରବା। କୃଷ୍ଣର କାମ କରବାର ଲାଗି ତମେ ଅବତାର ନେଇଛ। ନେଇଛ। ଏ ମୋର୍ ସୁରୁ ସେବତୀ। ର, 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 ର। ଏ ମୋର୍ ସହବତୀ ବକୁଆ କାଁ ହେବା କୁଇଲି। ହେଇପାରେ? ନାଇଁ ହୁଏ, ନାଇଁ ହୁଏ। ସତ ଚେଷ୍ଟା ଆଦମି ହେଲା ହେଇପାର। ନାଇଁ, ନାଇଁ, ନାଇଁ। ନାଇଁ ଖିଜ। ନାଇଁ, ନାଇଁ, ନାଇଁ। ଖିଜଲେ ନାଇଁ ହୁଏ। ନାଇଁ, ନାଇଁ, ନାଇଁ। ଆରେ ପୁରାଲା ଖୁଟଲିକେ ଗୋ ପାଟ ପିନ୍ଧାଇଲେ। ଏ ପିଲା। ଆରେ ପୁରାଲା ଖୁଟଲିକେ ଗୋ ପାଟ ପିନ୍ଧାଇଲେ। ଖିଜଲେ ନାଇଁ ହୁଏ। ନାଇଁ, ନାଇଁ, ନାଇଁ। ସେ କହେବା କାଶୀ ହେ ପୁତୁଲି। ସେ କହେବା କାନିଆଲି ବାଲି। ଏ ମୋର୍ ପଚଲା ହାଲତି, ଗୁରୁ ସେବତୀ ବକୁଆ କାଁ ହେବା କୁଇଲି। ଏ ମୋର୍ ମହୁନାବତୀ, ଆଗୋ ଦୂତୀ ବୁଢ଼ୀ, ଦୂତୀ ଦୂତୀ ବୁଢ଼ୀ ଗୋ, କାଁ ହେବା କୁଇଲି। ଖାଇଲେ। ଏ ପିଲେ! କାଣା ହେବା? ହଁ, ହଁ। ସେ କାଣା କେବେ କାଣା ଘର ମାଲିକ ହେବା? ନାଇଁ ହେବା ରେ। ସେ କହେବା କା ପହର ବାଜି। ସେ କହେବା କା ଦିଆରି ବାଜି। ଆମର ବଜରା ରାତି, କହେବା ଭକୁଆ ନାଇଁ ହେବା। ଏ ମୋର ମୋହନାବତୀ, ଏ ରସବତୀ ଗୋ। ସହରେ ନାଇଁ ହେବ। ତାହା ଜାନିକି ରହ। ଆର୍ କେ ଜାନି କହ ତା। ଆର୍ କାଣା ହେଲା? କହ ତା। କହିଦେମି। ଏ ପିଲା, ଏ ବୁଢ଼ୀ ବୟସେ କତି କରୁଛୁ। ସବୁ ତ ଜଣା ଗଲାନ। ତୋର ଠାନେ ରେ ନାଇଁ ନ ମନ, ସାରେ ତୋର ପଚରା କସାନ। ଆଉ କାଣା ବୁଝ? ହଁ। ଇ ମାଗିହା ହେଲା ତୁନ ସୁରପେ। ଲମ୍ବା ସାର୍ଟ ପିନ୍ଧି ମୂର୍ଖ ତୁନ ସମାଧି ସେ ଯେ ପର୍ଯ୍ୟନ୍ତ କୌଣସି ଭାଷା ସେ ନ ଭାଷେ। କହିବା ମାତ୍ରକେ ଜଣା ପଡ଼େ ଗୁଣ, ଗୌରବ ପଣ ତାର ହୁଏ କାରଣ। କାଇ ଗୁଡ଼ିଆ ଲେଖାନ କଥା ନି କହ, ଦୂତୀରେ ମୁଡ଼ିଆ ନି ମାରେ, ଦୂତୀ ରାଧା। ଏ ପିଲା। ଦୂତୀ ନ ଧୂତି। ଆରେ ତୁମେ ନାରୀ ନ ଜାଣନ୍ତି, ବେଦ ବ୍ୟାଦ ନ ଜାଣନ୍ତି ସୁଧି। ଆରେ ନିଜ ନାମ ଯାହାକୁ ଜଣା ନାହିଁ, ତୁମେ ଶୂନ୍ୟ କରୁଅଛ ବାଦି। ବ୍ୟାଘ୍ର ଖାଉଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ଇ ବନର ବିରାଡ଼ି ବୈଷ୍ଣବ ହେଲେ ସଭାରେ କହୁଛି ଜ୍ଞାନ। ଏ ପିଲା। ଆରେ ଚାଣ୍ଟି ବାପୁଡ଼ା, ପିମ୍ପୁଡ଼ି ବାପୁଡ଼ା, ବିଭା ଘର ଗଲା, ଗୋଗଟା ଉଡ଼ାଇ ଧୁଲି। ବୁଝିଲୁ ବାବୁ? ହଁ, ହଁ। ଆର୍ ବିଲରେ କଙ୍କଡ଼ା ମୃଦଙ୍ଗ ବଜାଏ, ବେଙ୍ଗ ଦିଏ ହୁଲାହୁଲି। ହୁଲାହୁଲି। କଙ୍କଡ଼ା। ବାବୁରେ। ମୁନୁଷ ବାମଲେ ଗଲା ବର୍ଷ। ଏ ପିଲା, ଏ ବୁଢ଼ୀ ବୟସେ କତି କରୁଛୁ। ଏ ବୁଆ ଗୋ। ବଙ୍କା ତ ବଙ୍କା ନା ବଙ୍କା, ଚଞ୍ଚଳ ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ। ଗୁଣ ଚନ୍ଦ୍ର ଧନ ବଙ୍କା, ମୂର୍ଖ ବଙ୍କା ସବୁଦିନେ। ଅଳ୍ପ କୁମ୍ଭେ ପାଣି ଏନେ କରେ ଚମତ୍କାର। ବିଜ୍ଞାନୀ ଥିଲା ମଣିଷ କୁକୁର ପ୍ରକାର। ଏ ପିଲା, ସେ ଏବେ କାଣା ହେଲା? ଛାଡ଼ ଦେ ବାବୁ, ମୋର ଅସ୍ତ୍ର ଖା। ଛାଡ଼। ଆସୁ, ଆସୁ। ଦୂତୀକେ ଆଜି ନାଇଁ ଖିଜାଲେ। ଅନର ଗଲା ଅଛେ, ଆସୁ। ଆସୁ। ଏ ବୁଢ଼ୀ ବୟସେ କତି କରୁଛୁ, ସବୁ ତ ଜଣା ଗଲାନ। ଏ ହେଲା ଯେ କି ଦୁଶ୍ମନ, ଏ ହେଲା ଯେ କି ଦୁଶ୍ମନ, ସବୁ ତ ମୋର ଜଣା ଗଲାନ। ଏ ତ ଫୁଲକା ଫୁଲକା ଗାଲ, ନଜରିରେ ଝୁଲି ଗଲାନ, ଦୂତୀରେ ବସାରି ଗଲାନ। ଏମାନେ ଯେତେ ଚହରି ହେଲେ ବି ବିଲକୁଲ ନାଇଁ ନ। ନାଇଁ ନ। ଏ ପିଲା। ହାଁ? ସେଟା ପରେ ଟିକେ ଆଗରୁ ମୁଇଁ ବାଣୀ ନା ଗାଉଥିଲି ଯେ। ସେଥିଲାଗି ଏ ଯେତେ ସଜେଇ ହେଲା କାହେ, ତୁମ ଧନୀ।